ତ ମତେ ବର୍ଥଡେ ୱିଶ୍ ଜନାବାର୍ ଲାଗି ବହୁତ ବହୁତ ଧନ୍ୟବାଦ। ତ ଚାଲ ଦେଖମା ମତେ କିଏ କିଏ ବର୍ଥଡେ ୱିଶ୍ କରିଛେ, କେନ୍ତା କେନ୍ତା ସିଷ୍ଟମରେ ଲେଖିଛେ, ପଠେଇଛେ, ତ ହେଟା ଦେଖମା। ତ ଶୁରୁଆତ ମୋର୍ ଭାଇ ନୁ ଦେଖମା। ତ ମୋର୍ ଭାଇ ପହଲା ଷ୍ଟାଟସ୍ ଦେଇଥିଲା, ତ ହେଟା ମୁଇଁ ପହଲା ଦେଖିଛେଁ। ତ ଇଟା ହେଲା ମୋର୍ ଭାଇର ସ୍କ୍ରିନସଟ୍, ହ୍ୱାଟ୍ସଆପ୍‌ରେ ଦେଇଥିଲା। ତ thank you, ବହୁତ ବହୁତ ଧନ୍ୟବାଦ ଏଣ୍ଡ ଲଭ୍ you two. ତ ଆଗକେ ବଢ଼ମା, ଆହୁରି ଦେଖମା। ତ ଆଜି ଆମେ ଜାନମା ମୋର୍ ବର୍ଥଡେରେ କିଏ ମତେ ହ୍ୟାପି ବର୍ଥଡେ କହିଛେ, କେନ୍ ଟାଇପ୍‌ର କହିଛେ, କେନ୍ତା କହିଛେ, ସବ୍ ଦେଖମା। ପହଲା ହ୍ୱାଟ୍ସଆପ୍, ଇନଷ୍ଟାଗ୍ରାମ, ଫେସବୁକ୍, ତାପରେ ୟୁଟ୍ୟୁବ୍। ଆକାଶ ନୁ ଷ୍ଟାର୍ଟ। ଆକାଶ, many many happy returns of the day, happy birthday to you. Party ହେବାର୍ କଥା, ଆସଲେ। ଇଟା ଗୁଟେ କାଣା ଲେଖିଛେ ମୁଇଁ ବୁଝି ନା ପାରବାର୍। ଗଲେ ବୁଝାବୁ, ଲେକିନ୍ ପାର୍ଟି ତ ହେବା, ଆଜ୍ ନାଇଁ ହେଲେ କାଲ୍ ଯେବେ ବି ଗୁଟେ ହେବା ଗଲେ। ତାପରେ ପପ୍ପୁ, many many happy return of the day, happy birthday to you ମୋର୍ ଭାଇ। ବହୁତ ବହୁତ ଧନ୍ୟବାଦ ମୋର୍ ଭାଇ, love you, love you too. Raja Bhanja, happy birthday star mama, always stay happy and stay healthy, bless you. ଆହୁରି କମେଡି ଭିଡିଓ ବନାଅ ଆଗକେ, ଆଉ ସବକୁ ସ୍ମାଇଲ୍ କର। ଭାବିଛେଁ ଗୁଟେ କମେଡି ଭିଡିଓ ତ ବନାମି, ମୋବାଇଲ୍ ଆଡିକ୍ସନ୍ ବୋଲି ଗୁଟେ କମେଡି ଭିଡିଓ ଆସବା। Thank you Bhanja. Ranu ଦୋସ୍ତ, happy birthday to you, thank you. Rashmi bro, happy birthday Deepak bro, enjoy your day. Enjoy ତ କଲି ଯେ। ଗୁଡ୍ଡୁ ଭାଇ, ବାପରେ, ଏତ୍କି ଏତ୍କି ଲେଖ୍ଲେ କେନ୍ତା ପଢ଼୍ମି ମୁଇଁ? ସାର୍ ତ ପଢ଼ି ନାଇଁ। ହ୍ୟାପି ବର୍ଥଡେ ବ୍ରଦର୍ସ, ସବୁବେଲେ ଖୁସ୍ ରୁହ, ମା ସମଲେଇ ବ୍ଲେସ୍ you and ସବୁବେଲେ ହସୁଥ। ପାର୍ଟି ଦେବ, ପାର୍ଟି ଦେବ ସେ? ହଁ, ହଁ, ଦେମି, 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 ପକ୍କା। ବେବି ଲଡୁ ଷ୍ଟାଟସ୍ ଦେଇଥିଲା, ବହୁତ ବହୁତ ଧନ୍ୟବାଦ ମୋର୍ ଷ୍ଟାଟସ୍ ଦେବା ଲାଗି। ପିଣ୍ଟୁ bro, many many happy returns of the day YouTuber, ସବୁବେଲେ ଏନ୍ତା ଖୁସ୍ ଥ ଆଉ ୟୁଟ୍ୟୁବ୍ ଦୁନିଆରେ ବଡ଼୍ ନାଁ କମ। ମା ସମଲେଇ blessing, ମା ସମଲେଇ blessing you, always keep smiling. ବହୁତ ବହୁତ ଧନ୍ୟବାଦ। ଏତ୍କି ଲମ୍ବା ଲମ୍ବା ଯଦି ଲେଖ୍ବା ବୋଲେ ମୁଇଁ ପଢ଼୍ଲା ବେଲେ ମୋର୍ ଝାଲ୍ ବାହାରି ପଡୁଛେ। ଭାଇ, ହ୍ୟାପି ବର୍ଥଡେ ଦାଦା, ବହୁତ ବହୁତ ଧନ୍ୟବାଦ ମୋର୍ ଭାଇ, ଏଣ୍ଡ ଲଭ୍ you. Shivani, Shivani ବି ଷ୍ଟାଟସ୍ ଦେଇଥିଲା, ତାକେ ଫେର୍ କିଏ ଯୁଡ଼େ ଇଟା ପଠେଇଛନ୍। ବବିତା, ମିନି, ସେମାନଙ୍କୁ ବି ବହୁତ ବହୁତ ଧନ୍ୟବାଦ। ଶିବାନୀ, ତତେ ବି ବହୁତ ବହୁତ ଧନ୍ୟବାଦ। ରାଜେଶ ବ୍ରୋ, ହ୍ୟାପି ବର୍ଥଡେ ଭାଇ, thank you. Anil bro Ganjam status ଦେଇଥିଲେ, thank you Anil bro. Ron bro Bargarh, happy birthday ଦାଦା, ଗଡ୍ କା ବ୍ଲେସ୍ you. Thank you ମୋର୍ ଭାଇ, I love you. Putli ସିସ୍ ଷ୍ଟାଟସ୍ ଦେଇଥିଲା, thank you. ରଶ୍ମି ଦୋସ୍ତ, happy birthday dear sir, ମା କାଲୀ bless you, always keep smiling. ବହୁତ ବହୁତ ଧନ୍ୟବାଦ, ଜୟ ମା କାଲୀ। ସାହିଲ ଭଞ୍ଜା ଷ୍ଟାଟସ୍, ଧନ୍ୟବାଦ ଭଞ୍ଜା। ବ୍ରୋ, ଇଏ ବାପରେ, ଏନ୍ତା ଗୁରୁତୁ ଗୁରୁତୁଟେ ଲେଖବ ଯେ। Many many happy returns of the day. God bless you. Keep going on your goals. Stay blessed, stay safe and stay healthy. I hope your celebration gives you many happy memories. A happiest birthday to you. ଏତ୍କି ଏତ୍କି ନି ଲେଖବ, ଥେତଲେ ଯାଉଛେ ମୁଇଁ ହେତ୍କିରେ ପଢ଼ଲା ବେଲେ। ଠିକ୍ ସେ ପଢୁଛେ କି ନାଇଁ ମୁଇଁ ବି ନାଇଁ ଜାନି ପାରବାର୍। ସୁନୀଲ ବ୍ରୋ ସାଙ୍ଗେ। ଶ୍ରୀକାନ୍ତ ମାମୁଁ, ହ୍ୟାପି ବର୍ଥଡେ ଭଣଜା। ବହୁତ ବହୁତ ଧନ୍ୟବାଦ ମାମୁଁ। ଏଇଟା କିଏ? ଏଇଟା ଓ ଷ୍ଟାଟସ୍ ଦେଇଥିଲା जान। तेरे को नहीं बोलूँगा, thank you. Shubham bro, happy वाला ବର୍ଥଡେ। ୟେସ୍, ୟେସ୍। ଧନ୍ୟବାଦ ଶୁଭମ ବ୍ରୋ। ନରେନ, ନରେନର ଷ୍ଟାଟସ୍ ଟିକେ ଖୁସ୍ ଲାଗଲା। ଆଦେ ଅଛେ। ଧନ୍ୟବାଦ ବ୍ରୋ ଏଣ୍ଡ ଲଭ୍ you. ଖତମ। ତ ଆମେ ଯିମା ଇନଷ୍ଟା। ହଁ, ତ ନିକଲା। ଖୁରି କିନା ଇନ। ତ ହ୍ୱାଟ୍ସଆପ୍ ଦେଖି ସାରିଲା ପରେ ଏବେ ରହ ରେ ଟିକେ। କାଟ, ଜଲଦି କାଟ। ତୁ କାଲେ ଏତା ହଉଛୁ? ओ भाई, मारो मुझे, मारो, मारो मुझे, मारो। ଆଉ ତ ଏବେ ହ୍ୱାଟ୍ସଆପ୍ ଦେଖି ସାରିଲା ପରେ ଇନଷ୍ଟା, ଫେସବୁକ୍ ଆଉ ୟୁଟ୍ୟୁବ୍ ଦେଖମା, କିଏ କେନ୍ତା ୱିଶ୍ ଜନେଇଛେ, କେନ୍ ଟାଇପ୍ର ୱିଶ୍ ଜନେଇଛେ। ତ ନେଟୱାର୍କ ନାଇଁ ନ ବୋଲି କାଣା କି ଆପ୍ କେ ଯାଇ ନା ପାରବାର୍। ତ କାଲି ଭଲେ ମୁଇଁ ସ୍କ୍ରିନସଟ୍ ମାରି ଦେଇଥିଲି, ତ ସେଟାକେ ଚଲ ଦେଖମା, ହ୍ୟାପି ବର୍ଥଡେ ବାଲା ଭିଡ଼ିଓ। ତମେ ମାଛ ଖାଇଲ ଦେଇ? ତ ଏବେ ଆମେ ଦେଖମା କାଇଁ ଗଲା କା ସ୍କ୍ରିନସଟ୍ ଇହାଦେ ଇନୁ ଷ୍ଟାର୍ଟ କରମା, ଇନୁ। ଇଫାଲେ ଶୁଭମ ଅଫିସିଆଲ HKD Om. ହ୍ୟାପି ବର୍ଥଡେ ଦୀପକ ଭାଇ, ମୁଁ ଓମ୍। ମୁଁ ଜାଣିଛି ରେ ତୁ ଓମ୍। ଆରେ ଇଫାଲେ ଅଛନ୍। କାଣା ରେ? ଏବେ ସୁମିତ। Happy birthday to you ଦାଦା। ଧନ୍ୟବାଦ ଭାଇ। ଅନୁଷ୍କା, ହ୍ୟାପି ବର୍ଥଡେ ମାମୁଁ। Thank you ଭାଙ୍ଗି। ରୋହନ ସେଠ ଭଞ୍ଜା, many many happy return of the day, happy birthday ମାମୁଁ। Thank you Bhanja, love you. ହଁ ରେ, ଖାଇମି, ପଛେ ଖାଇମି, ଖାଇ ସାରିଲେ। ନାଇଁ, ନାଇଁ, ମାଛ। ଏଲିବା ଭଏ, ହ୍ୟାପି ବର୍ଥଡେ ଦାଦା, God bless you. Thank you. ହଁ ରେ, ହଁ କହିଲି ବୋଲେ ସେଇଠି ବନିଛି ଦେଖାବାର ନାଇଁ। ନିକଲୁ ହେତି ତୁଇ। ମାଛ ମୁଁ ଖାଇବିନି, ଯା, ଆଜ ସୋମବାରଟା। ନିତିନ କୁମାର ୟାଦବ, ହ୍ୟାପି ବର୍ଥଡେ କାକା। ଧନ୍ୟବାଦ, ଧନ୍ୟବାଦ, ଧନ୍ୟବାଦ ପୁତ୍ରା। ଓହୋ, ଜେବି ଜାନକୀ ଷ୍ଟୋରି ଦେଇଥିଲା। Thank you smart sister. Rashmi Rani devil, happy birthday. Thank you ma'am. Sony, happy birthday hero, God. ଧନ୍ୟବାଦ, ଦିଲ ଖୁଶ ହେଇଗଲା ବର୍ଥଡେ ଶୁନିକରି। ହ୍ୟାପି ବର୍ଥଡେ ଜନ୍ନତ, ବହୁତ ବହୁତ ଧନ୍ୟବାଦ। ବିବେକ ସୁନା, ହ୍ୟାପି ବର୍ଥଡେ ଦାଦା, ମା ସମଲେଇ bless you. Thank you bro. ନୀଳ ଗୌଡ଼, ଧନ୍ୟବାଦ ଗୌଡ଼ ବ୍ରୋ। ସ୍ମାଇଲ୍ ବୟ ସମୀର ଅଫିସିଆଲ, ହ୍ୟାପି ବର୍ଥଡେ କାକା। ଧନ୍ୟବାଦ ମୋର ପୁତୁରା। କୁମାର ଋଷିକାନ୍ତ, many many happy returns of the day, happy birthday. ଧନ୍ୟବାଦ। ସନ୍ତୋଷିନୀ ମଣ୍ଡଲ, ହ୍ୟାପି ବର୍ଥଡେ କାକା। ବହୁତ ବହୁତ ଧନ୍ୟବାଦ ଝିଅ। HKD Queen, wish you many many happy return of the day, happy birthday. Thank you. Status ଦେଇଥିଲା, ଉଡ଼ିଗଲା। ନିତୁ ପାଢ଼ୀ, thank you Padhi. Amit Bahadur, MR Hirakud, ଧନ୍ୟବାଦ ବେ, ଧନ୍ୟବାଦ। ସାଇକୋ ଷ୍ଟାର, thank you ପୁତୁରା। ଇଟା ଫେସବୁକ୍, ବିଷ୍ଣୁ ପ୍ରଧାନ, ଧନ୍ୟବାଦ ଦାଦା। ସୁନୀଲ ନାୟକ, ହ୍ୟାପି ବର୍ଥଡେ ଭଣଜା। Thank you Mama. Bikram Nayak, happy birthday. Thank you and love you bro. Tinki Bhoi, happy birthday ହୋ। ଧନ୍ୟବାଦ ହୋ, ବହୁତ ବହୁତ ଧନ୍ୟବାଦ। Happy birthday Deepak. Thank you ଦାଦା। ଅର୍ଚିତା ବେହେରା, happy birthday to you ଭାଇ, God bless you. ଧନ୍ୟବାଦ sister. Anushka Singh, many many happy returns of the day, cute ମାମୁଁ। ଓହୋ, thank you. Santosh Kumar Raut, happy birthday to you, happy birthday. ଇଥରଟା ଧନ୍ୟବାଦ। ସଞ୍ଜୟ ଗଡ଼େଇ। ବହୁତ ବହୁତ ଧନ୍ୟବାଦ ପ୍ରସନ୍ନ, ହାପି ବର୍ଥଡେ। Thank you ଦାଦା। ଟାଇମଲାଇନ୍ ସତ୍ୟ ପଟେଲ, thank you ଦାଦା। ମୋହମ୍ମଦ ଅନସର କ୍ୱାରିସି, ବହୁତ ବହୁତ ଧନ୍ୟବାଦ ଦାଦା। ବିକାଶ ପାଣିଗ୍ରାହୀ, thank you bro. Sanjay Muduli, happy birthday, thank you. Pradeep Tandi, ଧନ୍ୟବାଦ ଦାଦା, ବହୁତ ବହୁତ ଧନ୍ୟବାଦ। ରୀତିକା ଦିଲୀପ ଭୋଇ, happy birthday Deepak, thank you ଦାଦା। ତ ଆମେ ଏବେ ଦେଖମା, ୟୁଟ୍ୟୁବରେ ଗୁଟେ କମ୍ୟୁନିଟି ପୋଷ୍ଟ କରିଥିଲି, ଦେଖମା ହେନୁ କିଏ କିଏ ବର୍ଥଡେ ୱିଶ୍ ଜନେଇଛେ। ଇଟା ଇନଷ୍ଟାରେ ଏବେକା ଛାଡ଼ିଛନ୍। ନରସିଂହ ମେହେର, ହେଲୋ, ହାପି ବର୍ଥଡେ ମାମୁଁ, thank you ଭାଞ୍ଜି। ୟୁଟ୍ୟୁବର ୟୁଟ୍ୟୁବ, ହାପି ବର୍ଥଡେ ଦା, ମା ସମଲେଶ୍ୱରୀ bless you, thank you bro. Vivek Sona, Ankit Seth, happy birthday bro, thank you. Tirth Vlogs, many many happy return of the day, happy birthday मेरे भाई, जल्दी से आपका सब्सक्राइब 1 मिलियन कंप्लीट हो। वाह, ହେବା ହେବା, ମୋର୍ ମେହନତ ଉପରେ ରହେଲା, ତୁମର୍ ମାନକର୍ ସପୋର୍ଟ ଉପରେ ରହେଲା। Sad King, happy birthday to you ଭାଇ, always keep smile and stay happy. ବହୁତ ବହୁତ ଧନ୍ୟବାଦ। ଜିଜ୍ଞାସା ବର୍ଗେ, happy birthday bro, always stay happy and healthy, God bless you. ବହୁତ ବହୁତ ଧନ୍ୟବାଦ ମାଇ ସ୍ମାର୍ଟ ସିଷ୍ଟର। କାଣା କି ସରିତା ଭୋଇ, happy birthday to you ଦାଦା, thank you. GA ଖତରା ନାଁଟେ ଲେଖିଛେ। ହାପି ବର୍ଥଡେ ଦା, thank you bro, love you. ଗଜା ନହତି, ବୁଝି ନା ପାରବା। ଗଜନହନ୍ତି, ଗଜନହନ୍ତି, ହେନ୍ତା ସାୟଦ୍ ଲେଖା ହେଇଛେ, ମୁଇଁ ଗୁଟେ ନାଇଁ ଜାନବାର୍ ହେଟା ତ। ଗଜ ନହନ୍ତି, ହାପି ବର୍ଥଡେ ବ୍ରୋ, मुझे पार्टी चाहिए ଭାଇ। ମିଲବା, ମିଲବା, କାଁ କର୍ମା, ମିଷ୍ଟେକ୍ ହେଇଗଲା ଏଥର ଟିକେ, କେନ୍ସି ଆଡ଼େ ହେଇ ନା ପାରଲି। It's my life, happy birthday dears, thank you. Ranjita Bimal, happy birthday ଦା, thank you so much. Shivam, happy birthday ଭାଇ, thank you. ସଂଗ୍ରାମ ମିନୋଜ ଅଫିସିଆଲ, ହାପି ବର୍ଥଡେ ହୋ ଭାଇ, ବହୁତ ବହୁତ ଧନ୍ୟବାଦ, ଲଭ୍ you. ଖତମ। ତ ଯଦି କାହାକେ ଭୁଲି ଯାଇଛେ thank you ଆର୍ ଧନ୍ୟବାଦ କହେବାର୍ ଲାଗି, ତ ଆର୍ ଥରେ କହିଦେଉଛେ thank you and ବହୁତ ବହୁତ ଧନ୍ୟବାଦ। ତ ଦେଖା ହେବା ଫିର୍ ନେକ୍ସଟ ଭିଡ଼ିଓରେ।